መልእክተ ጳውሎስ ኀበ ሰብአ ሮሜ ምዕራፍ 1። እምጳውሎስ ገብሩ ለእግዚእነ ኢየሱስ ክርስቶስ ወሐዋርያ ዘተጸውዐ ወተፈልጠ ለትምህርተ ወንጌለ እግዚአብሔር ዘአቅደመ ነጊረ በአፈ ነቢያቲሁ ወመጻሕፍቲሁ ቅዱሳት በእንተ ወልዱ ዘተወልደ ወመጽአ እምዘርአ ዳዊት በሥጋ ሰብእ ወአርአየ ከመ ወልደ እግዚአብሔር ውእቱ በኃይሉ ወበመንፈሱ ቅዱስ ከመ ተንሥአ እሙታን ኢየሱስ ክርስቶስ እግዚእነ ዘቦቱ ረከብነ ጸጋ ወተሠየምነ ሐዋርያተ ከመ ናስምዖሙ ለአሕዛብ ወይእመኑ በስሙ ከመ አንትሙኒ ይእዜ ኮንክሙ ጽዉዓነ በኢየሱስ ክርስቶስ። ለኵሎሙ እለ ሀለዉ ብሔረ ሮሜ ፍቁራኒሁ ለእግዚአብሔር ወኅሩያኒሁ ወቅዱሳኒሁ። ሰላም ለክሙ ወጸጋ እግዚአብሔር አቡነ ወእግዚእነ ኢየሱስ ክርስቶስ። አቀድም አእኵቶቶ ለእግዚአብሔር በኢየሱስ ክርስቶስ በእንተ ኵልክሙ እስመ ተሰምዐት ሃይማኖትክሙ ውስተ ኵሉ ዓለም። ወእግዚአብሔር ሰማዕትየ ዘኪያሁ አመልክ በኵሉ መንፈስየ ወበትምህርተ ወልዱ ከመ እዜከረክሙ በጸሎትየ ዘልፈ ወእስእል ከመ ይሰርሐኒ እግዚአብሔር በፈቃዱ እምጻእ ኀቤክሙ እስመ እፈቅድ እርአይክሙ ወከመ ትርከቡ ጸጋሁ ለመንፈስ ቅዱስ። በእንተዝ ከመ ይትፈሣሕ ልብክሙ እስመ ኀበርክሙ አሚነ ምስሌየ። ወእፈቅድ ባሕቱ ታእምሩ አኀዊነ ከመ ዘልፈ እፈቅድ እምጻእ ኀቤክሙ ወይሰአነኒ እስከ ይእዜ። ወለእመኒ ቦ ከመ እርከብ ዕሤትየ በላዕሌክሙ ከመ በላዕለ አሕዛብኒ ወበላዕለ አረሚኒ ወበላዕለ ሐቃልኒ ወለጠቢባንኒ ወለአብዳንኒ እስመ ይደልወኒ ለኵሉ ሰብእ እምሀር ወዓዲ ፈድፋደ እጽሕቅ ለክሙ ለእለ ብሔረ ሮሜ እምሀርክሙ እስመ ኢየኀፍር ምህሮ ወንጌሉ እስመ ኃይሉ ለእግዚአብሔር ውእቱ ዘያሐይዎሙ ለኵሎሙ እለ የአምኑ ቦቱ ለአይሁዳዊ ቀዳማዊ ወለአረማዊኒ ደኃራዊ። ወቦቱ ያስተርኢ ጽድቀ እግዚአብሔር ወርቱዕ እስመ ያጸድቆሙ ለእለ የአምኑ ቦቱ በአሚን። እስመ ከማሁ ይብል መጽሐፍ ጻድቅአ በአሚን የሐዩ። ወይመጽእ መቅሠፍተ እግዚአብሔር እምሰማይ ላዕለ ኵሉ ሰብእ ኃጥእ ወዐማፂ እለ ያአምርዋ ለጽድቅ ወይመይጥዋ በዓመፃሆሙ እስመ አእምሮ እግዚአብሔር ክሡት በኀቤሆሙ ወአርአየ እግዚአብሔር በላዕሌሆሙ። ወዘኢያስተርኢ እግዚአብሔር እምፍጥረተ ዓለም ይትዐወቅ በፍጥረቱ በሐልዮ ወበአእምሮ ወከመዝ ይትአመር ኃይሉ ወመለኮቱ ዘለዓለም ከመ ኢይርከቡ በዘይትዋሥኡ። እስመ እንዘ የአምርዎ ለእግዚአብሔር አኮ ከመ እግዚአብሔር ዘአእኰትዎ ወሰብሕዎ ዘእንበለ ዘሐሰውዎ ወረኵሱ በሕሊናሆሙ ወተጸለለ ልቦሙ። ወእንዘ ይፈቅዱ ይጥብቡ አብዱ። እስመ ወለጡ ስብሐቲሁ ለእግዚአብሔር ዘኢይመውት ወአምሳለ ርእየተ ሰብእ መዋቲ ረሰዩ ወከመ እንስሳ ወከመ አራዊት ወከመ አዕዋፍ። ወበእንተዝ አግብኦሙ ወኀደጎሙ ከመ ያርኵሱ ርእሶሙ ለሊሆሙ ወያኅስሩ ነፍስቶሙ። እስመ ሐሰተ ረሰይዎ ለጽድቀ እግዚአብሔር ወአምለኩ ወተጸአጽኡ ተግባሮ ወኀደግዎ ለፈጣሬ ኵሉ ዘውእቱ አምላክ ቡሩክ ለዓለመ ዓለም አሜን። ወበእንተዝ ወሀቦሙ እግዚአብሔር መቅሠፍተ እኩየ ወአንስቲያሆሙኒ ኀደጋ ፍጥረቶን ወተመሰላ በዘኢኮነ ፍጥረቶን። ወከማሁ እደዊሆሙኒ ኀደጉ አንስቲያሆሙ ወነዱ በፍትወቶሙ ወገብኡ በበይናቲሆሙ ብእሲ ላዕለ ብእሲ ኀሳሮሙ ገብሩ። ወባሕቱ ይረክቡ ፍዳሆሙ ወይገብእ ጌጋዮሙ ዲበ ርእሶሙ። ወበከመ ኢኀለይዎ ለእግዚአብሔር በልቦሙ ከማሁ እግዚአብሔርኒ ወሀቦሙ ልበ እበድ ከመ ይግበሩ ዘንተ ዘኢይደሉ እንዘ እሙንቱ ጽጉባነ ኵሉ ዐመፃ ወእከይ ወጹግ ወትዕግልት ወጽጉባነ ቅንዓት ሐማምያን ቀታልያን ጕሕላውያን መስተመይምናን ዝኁራን እኩያነ ልማድ ወግዕዝ ሐማይያን መስተሳልቃን መስተሐብባን ዕቡያን ዝሉፋን ዐላውያን ሐሳውያን ጸላእያነ እግዚእ ስሑፃን አብዳን ወዝንጉዓን ወመስተኀሥሣን ለእከይ ወአልቦሙ ምሕረት እንዘ ለሊሆሙ የአምሩ ኵነኔሁ ለእግዚአብሔር ከመ ይደልዎ ሞት ለዘገብረ ዘንተ ከመዝ። አኮ ባሕቲቶሙ ዘይገብርዎ ዓዲ ለባዕድኒ ይዌህክዎ ያግብእዎ።